ချစ်ခင်နေစားရပါသောမိဖပြည်သူများခင်ဗျာမကြခင်အမတက်ခဲ့တော်ရီဆက်ကလုံမူတိုင်းကိုမင်းရဲ့အချင်းချင်းမြန်မာနိုင်ငံနဲ့ရေလွှမ်းမှုများဖြစ်ပေါ်ခဲ့ပြီးရခိုင်ပြည်နယ်မှာလည်းမြို့နယ်အရှုံနဲ့ကြည်ရွာများတွင်ရေလွှမ်းမှုတကြောင်ပြည်စီဆုံရှုံမှုများစွာဖြစ်ပေါ်ခဲ့ရပါတယ်ဒေသခံပြည်သူများမှာလည်းရေလွှမ်းမှုတကြောင်စီပေါ်ရေးလူမှုရေးပညာရေးကျန်းမာရေးဖက်ဖက်မှာဆုံရှုံနေတာမှုများစွာနဲ့ရင်ဆိုင်ကြုံတွေ့နေခဲ့ရပါတယ်အခုဆိုရင်တော့ရခိုင်ပြည်နယ်မြန်မာမျိုးနဲ့တွင်ရှိရေလွှမ်းမှုတံကိုရေဆိုင်ကြုံတွေ့ခဲ့ရတယ်။ကြည်ရများရဲ့လက်ရှိအရှင်နေနဲ့ပြည်내ထူထောင်ရေးအတွက်ကြိုးပမ့်နေကြတဲ့ရေခွေပုံရိပ်များကိုကျွန်တော်တို့ရဲ့စကိုင်းနဲ့ရုပ်မြင်သံကြားမှာအရှင်နဲ့တပြင်းကြီးမိဖပြည်သူများသိရှိနိုင်စေဖို့အတွက်ရိုက်ကူးတင်ဆက်ပေးတော့မှာဖြစ်ပါရခင်ဗျာ။ပြည်သူများခင်ဗျာခုမြေတွင်နေရတဲ့ကြည်ရွာကတော့ကျင်းထောင်ကြီးကြည်ရွာပဲဖြစ်ပါတယ်ဒီကြည်ရွာမှာဆိုရင်တော့အင်ချီ190လူဦးရေ650ကျော်ရှိတယ်လို့သိရှိရပါတယ်ခုလက်ရှိကြုံတွေ့နေရတဲ့ဒေသခံပြည်သူတွေရဲ့အခက်အခဲများစွာကိုလည်းအခုလိုပဲကြားသိခဲ့ရပါတယ်ဒီကြည်ရွာမှာအင်ချီ190ပြီးတော့လူဦးရေက650ကျော်တတိယတဲ့အင်ချီကအကုန်လုံးပြက်စီးတာ900ကျော်ပြီးတော့အကာတွေအရန်တွေအမို့တွေပြက်တာကတော့ပေါ်လာလို့ရှိရင်90ကျော်ရှိတယ်။လေကနေပြီးတော့အုပ်စုလုံးတိုက်တာပဲရှိတယ်။တအုပ်စုလုံးပေါ့။တအုပ်စုနေရောပေါ့နော်။အဲ့ဒီနေရောရဲ့လေကက1489ကရှိတယ်။1489ကနောက်ကော်ရီကဒီရောမှာဆိုရင်38ကောင်။ပြည့်စည်သွားတာပေါ့။ဟိုဘက်ရောမှာဆိုရင်တအုပ်စုလုံးရှင်နေလို့ရှိရင်တော့ဟိုဘက်က90ကျော်တယ်။100နဲ့110လောက်တည်ပြောရှိတယ်။ဒီကတကယ်ပြောလို့ရှိရင်ပင်လယ်ရင်မျက်နှာပဲနဲ့ဆိုရင်20လောက်ကမှန်းလားဒီကန်ရေကန်တွေကတာမင်မင်းနေနေရမဟုတ်ဘူးအဲ့ဒီနေရာမှာလူတွေကအရက်ကမမီနိုင်ဘူးလူတွေကြရင်လေဒီကန်ဟုန်ထက်မလေးပြင်ပါပဲအဲ့လိုတက်တာရေက900ကျတယ်တော့သူကပါလေတော့ဟိုဘက်ချိတ်တော်ဥစုကိုတော်ပြီးတော့သေယူပြီးတော့ဆက်လင်နဲ့လူကိုယ်တိုင်တော်ပြီးတော့သေယူပြီးတောက်ရတယ်ဒီကတော့3လင်းများတော့ဘူး5လင်းများတော့ကိစင်းနေနဲ့ကျွန်တော်တို့စီမှာဆန်ပေးတာရေရေပေးတာရေနေတော့ရှိတယ်အချိန်ဆိုရင်လေ့ကျင်လောက်ရှိပြီလုံလောက်မှုကအခုအချိန်ကတော့အဆင်ပြေတာပေါ့အခုအချိန်ကတော့သူတို့စီမံရတော့ဥပမာ3ရက်ရရင်3ရက်စာ5ရက်5ရက်စာပြေးထားတာပေါ့နော်နောက်ဥပမာအခုတပတ်အတွင်းတော့အဆင်ပြေတယ်နောက်ဆိုရင်တော့အဆင်ပြေနေကြတာအကြောင်းမရှိတော့ဘူးမျိုးစဘာတွေကတော့ကြည့်ပြီးပါပြီဆုံရှုံတာဆုံရှုံတယ်ပောက်တာပောက်တယ်ဒါပေမဲ့မျိုးစဘာကရှာလို့မရတာဟုတ်ရားရရကိုအမြင်ကြည့်ရတာပေါ့အစိုးရကမျိုးစဘာတွေထပ်ဝင်ပြေးတာရှိရင်ဒါပေမဲ့မျိုးစဘာအခုကအခုမှပြေးတာလေသမားတွေကရေကြတာနဲ့ကြည့်ပြီးပြီလေခမင်းတော့မရှိတော့ရားရင်လင်မှာပဲတော့မျိုးကြည့်လိုက်ကြတာတေကမှာအစိုးရစီမားပြီးတော့တေကတည်င်းပဲပဲတနေ့တကယ်လွဲတာကတော့2000လောက်လို့တေကဆိုရင်ကျမ်းမာရေးကတော့ထပ်ပန်းမှုတွေဆိုရင်ဒီတော့မှာစေခန့်ရှိတော့ဘောနော်ဟောကျမ်းမာရေးဌာနကွေးအဲ့ဒီဆေးရဆရာမကလာတယ်ဦးကစေခန့်မနေလို့မရဘူးစေခန့်ကရေလန်းတော့တယ်စေပစ္စည်းတွေရောဟောပကြီးဘောကတည်းကဘာမှမတင်တော့ဘူးအကုန်လုံးရေလန်းတော့တာပညာရေးအနေနဲ့ဒီတော့မှာအလေတန်းခွေးကျောက်ရှိတယ်အဲ့ဒီအလေးတန်းခွေးကြောက်ရလေရင်နေပြီးတော့ပစ္စည်းတွေမျောပါသွားတယ်ကြောက်ကနေပြီးတော့ကြောက်အခုချိန်အထိအခုမှပဲစားဖွင့်တာကြောက်ကအဲဒါပေမဲ့ကြောက်ကနေပြီးတော့အခုလက်ရှိကြောက်စုံသင်းမှာ6တန်းစီပဲ6တန်းစီပဲကနေဟိုဘက်9တန်း8တန်းဆိုရင်ဒီဘက်ကကြောက်စုံမှာသင်ရတာအဲ့ဒီကြောက်စုံမဆေးရသေးဘူး9တန်း8တန်းဟာစားမသင်ရသေးဘူးကြောက်မဖွင့်ရသေးဘူးစားဝင်နေကတော့တော်တော်အခက်အခဲရှိတာပဲစားဝင်နေဘာဖြစ်လဲဆိုတော့ဆန်ဆိုတာလည်းမရှိဘူးရေဆိုတာလည်းမရှိဘူးဆန်ရေမရှိဘူးဆိုရင်တကယ်လေအရေးကြီးတာကဆန်နေပေါ့စနေရရှိလို့ရှိရင်ဓမေစာလုံးလုံးလောက်တယ်အခုချိန်မှာကဒီရွာသူရွာသားတွေရောလေသမားတွေရောအကုန်လုံးကဝန်ဆောင်စပေါ်တွေရောဘာမှမကျင်ဘူးဘာမှမကျင်ရေကန်ငှကန်ရှိတယ်ရေကန်လည်းဘာမှမကျင်ဘူးအဲ့ဒီစာဝတ်နေရအခက်ခဲကြီးတယ်အဲ့ဒီစာဝတ်နေရကျော်ပညာရဲ့ဘက်ကိုလဲပြီးတော့စာသင်ပေးအချိန်နဲ့ကလေးတွေကြုံမတက်နိုင်ဘူးအဲ့ဒီစာဝတ်နေရအဆင်ပြေပြီးမှပဲကလေးတွေကြုံတဲ့ဘုအဆင်စင်လောရောက်မှာအလူရှင်တွေကတကယ်ကျွန်တော်တို့ရောမှာလွယ်နေတဲ့ဥမာကျက်မာရေးပေါ့ပညာရေးဘောနော်ဥမာအခုဆိုရင်လေယာဉ်ကင်တာပေါ့အဲ့ဒီဟာတွေမှာကုညင်ရှင်တယ်ဆိုလို့ရှိရင်ကျွန်တော်တို့ရဲ့လူအချက်ကိုဖြည့်စစ်မယ်အလူရှင်တွေပေါ်လို့ရှိရင်ကျွန်တော်အုပ်ချုပ်ရေးမှုဖုန်နယ်ပဲပေါ့နော်အုပ်ချုပ်မှုဖုန်နယ်ပဲ250 2411အဲ့ဒီဖုန်နယ်ပဲဥမာဆရာတော်ဖုန်နယ်ပဲရှိရင်အဲ့ဒီဆရာတော်ဖုန်နယ်ပဲကသူများကို450 543 311 လမ်းမဆက်တွေကကျွန်တော်တို့ဒီမှာတရား20ရှိတယ်တရားကြီးရောတရားသေးရောအဲ့ဒီရေမြုပ်တာနဲ့တရားသေးရဆိုရင်အကုန်လုံးပြစီလုံးနေပါပြစီတော့ပြီတရာကြီးကတော့နင်းနေစောက်ရိုက်တော့တာပေါ့နော်ဆက်ကြေတော့လာရဲ့အခက်ခဲရှိတယ်။ရင်းလင်းခီးဆိုရင်လည်းလာရတာမလို့ဘူး။တ
တရားတွေကစီကြတော့ရေနံကလည်းအစဉ်ပြေဦးကုန်းလည်းအစဉ်ပြေဦးဖြစ်နေတယ်အဲ့ဒီတရားတွေအစဉ်ပြေတော့လို့ရှိရင်ကျွန်တော်တို့အုပ်စုရေဟိုဘက်ကဒုစရအုပ်စုရေဝန်စားအုပ်စုရေအကုန်လုံးကအဲ့ဒီတရားတွေကနေသွားနေကြတာအဲကြမ်းမာရေရောလူမွေရောအကုန်လုံးအဲ့ဒီတရားပဲအစဉ်ပြေနေတယ်အဲ့ဒီတရားကိုပဲကိုကြီးပြည့်စုံနေတယ်အော်ရွာကြီးလိုအပ်ချက်ကကျွန်တော်တို့ရွာရဲ့တရားပေါ်တော့တရားပညာရေးခင်ရရဲ
Dadwana, jangan ada gua, dan ada lagu ni, beri juga be be balu, dan apa aja lupa. Dia anti pada bayi, ya ya anti pada bayi. Wasong ya sebab melayu bayi. Isteri tawi kali tuan ya bayi, anu pada bayi, sebab jadi pada bayi. Kena ramai siapa? Kesi tapi bayi, pilu kesi pilu sani bayi gule. Atau ingu sen lisa ya bayi. Ibu yang hanya sani bayi ko. Songka songka lagi, lisa ni lisa ya bayi. ก็อันนี้คือก็คือก็ไปบ่ายไปกันหนึ่งสามสี่บ่ายอันนี้อันบุรุษบ่ายมันก็เจ้าก็บุญตัวบุญตัวมาเขาเจ้าก็บุญตัวบุญบ่ายเจ้าบอกกี่บ่าวบุญตัวบุญบ่ายเจ้าคิดว่าเลยยังไงคือน้องที่พี่อาศัยก็ขายแข็งบ่ายสาวสาวเรื่องมันคงอะไรบ่ายยังไงรู้ว่าขนาดไปลองมือเขาบ่ายเอามาจะสาวมุ่งก็ไปขนาดไปเจ้าเจ้าเราลูกมันส่งมาลำมือบ่ายหนึ่งบ่ายเจ้าก็บุญตัวบุญบ่ายเจ้าเราได้วัดที่บุญบ่ายมันส่งกูละค่ะ แล้วมันเมื่อพุ่งยังสิบ่าแล้วเราได้ไปลูกบ้านลูกแฟนสบ่าลูกเขาสิบ่าเลยลีดักสี่สิบ่าลีวันนับมือสิบ่าแล้วตอนนั้นก็ไล่มือบ่าลีวันนับมือกระหาบ่าสบัดตัวมันง่ายเลยบ่าเป็นลูกเกี่ยวยาลุ่มยาวบ่าดีนู้นสบัดเลยตัวบุลิมกระหาบ่าตัวว่าบ่าตัวว่าเมื่อบ่าเด็กคนนั้นก็ไล่เลยบีกเลยลูกที่ทับบ่าเกี่ยวเสียดักก็ฟงเพลเล็บยาบ่าเลยเล็บมาอันนู้ อันนู้นขนาดใส่เสื้อใส่เนี่ยนับปูนุยาวไปเอวปีแต่ตอนนั้นปีแต่ละเหล่าไปนักกูดำวันเดียวไปนักกูปีฟังปีบุรีจะมาปีบุรีจะเอาดอกจนเอาดอกไอ้ที่ว่ามันละก็ที่จะทับเป็นดอกปีสองพันห้ามาวัดวัดตะโกนนั่นยังเข้าไปฟังผมมีอะไรพิษอะไรก็หนีไปเลยมาชิลก็แข็งให้สาวตากันมาดูว่าจะไปชิลมาลีปาดูปาร์คัสบอดี้ แล้วเรื่องมันพักได้ไหมนี่มีอะไรแล้วเรื่องมันอะไรทั้งหมดจริงๆอันนี้ต้องเป็นเนี่ยมีอะไรทุกคนเขาต้องเข้าไปว่าอยู่จะมูใช่ปะก็ยังไงแต่พูดได้ปีบ่ายแต่พูดเรื่องคำนี้จะไปปีจ้าเขาว่าจนเอาดอกเกษรลูกบ้านอ่ะสร้างตั้งผงเกษรจากการลูกชาวบ้านอ่ะอยู่ก็เกษรหลายก็มึงไปอาสงว่ากงข้าก็อาจจะมาหลังมันไม่ดีแต่มาข้าพูดมันไม่ดีจนเอาเลยจนเอาไอ้ที่ว่าเรื่องจากการลีลูกก็ลีลูกก็ต้องถูกต้องนะลีชีลีถูกต้องไป ครับพี่พี่พันธุ์พี่ดีมากไหมฮะฉันเริ่มมีมาลุ่มอยู่เลยมาสกปรกเลยทุกชิบายเล่นดูทุบไปว่าอังกฤษดูอาบไปว่าสวยสกปรกเลยตายว่าไปยุคมีตัวนี้อะไรจีวัตรจีวัตรมาถึงเกี่ยวกับแค่เขี้ยวบอมยำยำส่วนเนี่ยสังเกตุนี่จะอะไรแบบชิบายตัวเอวบอลเลยเรื่อยเจนเลยยัดติดทุนอะไรบ้างจ้ะกูยิ่งบอมยำยำส่วนลูกอันนี้บาดเลยฉันเอาเรื่องเลดมาวิทยาไปเลยเสกอะไรไปเอ็นโนเลขานักกู้ชิบายอังกฤษบอกว่า เบนเบจะมาคันเบคุยนั้นใช้เบนในตาบ่ายจะน้องอีตาเลยที่มาจะน้องอันนี้ก็ต้องมีว่าเขาเรียกว่าอันนู้นบุ้งดอกยิ่งจังว่าซาเลนเนี่ยบีอะไรจะน้องก็ต้องหาโน้ตเนี่ยอันมาเป็นเดียวที่จะไม่เอาสมานโน้ตที่กูบุกินเนี่ยที่พี่ถูกต้องกูปูอะไรเดี๋ยวเส้นนี้ต่ออาซาเบนเนี่ยเล็บเป็นไม่เลยอันมาสบายก็ไม่รู้อะไรจีตลงตมานเนี่ยแต่เอาแต่แข่งจีตลงไม่รู้อะไรตัวนี้จะน้องนั้นสุดจะบอกขนาดก็ใช้เราอยากสิรับไปเอาไป เลยแต่มาเลยมาเลยแต่ตะบอนเล่มจะเลยว่าอันนู้นเป็นลูกกำลังดีบัดดีเขียบีมาเป็นลูกตัวจันโอ้อันลุงใส่ไปนะครับสุดแล้วอับปางใส่ไปก็ลุงใส่ไปเลยก็อันนู้นจันโอ้เสียก็ลูกเสียก็ต้องจับสิเลยว่าโน้ตสกอดออกมาไม่เอามาเปล่าไปสบายไปใส่เลยไปโน้ตที่กูต้องมาต้องทำไป
မျိုးစပါးလေးမရှိပါကိုမနင်းနေခိမမွေးတောင်လောက်ရလာကြရောင်းဒေသခံမျိုးကိုတုံးပြီးခဲ့အခုစိုက်ထားပါအစိစိုက်ထားပါစပါးတော့ဟာအခုတော့နင်းနေပေါ်စပါးရမပေါ်စမပေါ်ပါသေးဒီဒီဦးကဒါပဲလို့ဆိုကျွန်တော်ကအချိန်နောက်ကြတော့မိုးလည်းမကောင်းဆိုကျွန်တော်တို့စပါးကားပို့စားတော်တော်အခက်ရှိပါရဲ့ကျွန်တော်မှာရီတောင်ဖို့စားမရှိဒီစားကလာတော့ကျွန်တော်တို့တမျိုးတည်းနဲ့ကြံရပါဘူးစားမရှိရေပြီးကနောက်ရေပြီးတဲ့က
ਨੇ ਲੁੜੀ ਅਮਨਗੀ ਬਾ ਸਾਵੇਂ ਬਾਵੇਂ ਲੁੜੀ ਸਾਵੇਂ ਨੇ ਮਾ ਅਗੂ ਦਾ ਖਾ ਕੋ ਲੇ ਬਾਂ ਕੋ ਸਬਾ ਦੀ ਪਿਆਲਾ ਤੋ ਦੀ ਕੈਸੇ ਗਾ ਅਨੇ ਜੇ ਪੀ ਬਾਏ ਕੈਸੇ ਗਾ ਪੀ ਸਬਾ ਕੋ ਸਾ ਤੋ ਪੈ ਨੇ ਉਹ ਸ਼ੋਈ ਮੋ ਨੇ ਵਾਈ ਮੀ ਦਾ ਖਾ ਅਗੂ ਅਖੇ ਨੇ ਦਾ ਲੋ ਲੋ ਸੀ ਦਾ ਅਸਾਂ ਪੇ ਬਾਏ ਇਹ ਕੈਸੇ ਪੀ ਨੇ ਆਮ ਲੈ ਚੰਨਾ ਕੋ ਦਾ ਯਾ ਨਿਆ ਖਾ ਪਬਲਿਕ ਚੰਨਾ ਕੋ ਲਾ ਬਾਏ ਤਰੋ ਕੋ ਸੇ ਇਸੋ ਸੇ ਪੀ ਚੰਨਾ ਕੋ ਮਾ ਗਾ ਏ ਅਨਕੇ ਤਗਾ ਕੋ ਸੇ ਨੇ ਖਾਉ ਇਨ ਸੀ ਬਾਏ ਤੋ ਸੁ ਤੋ ਬਾ ਰੋ ਮਾ ਸੋ ਅਨਕੇ ਖਾਉ ਸੀ ਜੋ ਸੀ ਬਾਏ ਤੋ ਮੋ ਗੀ ਸੋ ਅਨਕੇ ਤਸੇ ਜੋ ਸੀ ਬਾਏ ਇਹ ਪੀ ਲੂ ਗਾ ਤਰੋ ਕੋ ਨਾ ਇਸ ਨਾ ਇਸ ਸੇ ਇਸੋ ਸੇ ਇਵੇ ਚੰਨਾ ਕੋ ਤੀ ਵਾ ਤਾ ਦੀ ਜਬੇ ਸਾ ਬਾ ਬਲੇ ਨਾ ਚੰਨਾ ਪਪ ਖਾ ਲੂ ਗੀ ਗਾ ਚੰਨਾ ਅਟੇ ਨੇ ਸੁ ਕੋ ਜੋ ਵੀ ਬਾ ਮੇ ਅਨਕੇ ਲਾਈ ਮੋ ਗੇ ਇਹ ਲੂ ਮੇ ਵਾ ਮਾ ਤੈ ਗਾ ਲੋ ਚੰਨਾ ਮਾ ਤੋ ਬਾ ਮੇ ਬਾ ਕੇ ਸੇ ਨਾ ਬਾ ਖਾ ਕੇ ਸੀ ਸੀ ਬਾ ਤਾ ਇਹ ਕੋ ਪ੍ਰਥਮਾ ਦੋ ਹਾ ਰੋਂ ਬਾ ਖਾਉ ਸਾਈ ਲੂ ਪੋ ਬਾ ਖਾਉ ਸਾਈ ਤੇ ਸੀ ਮਾ ਪ੍ਰਥਮਾ ਹਾ ਨਪੂ ਬਾ ਨੌਕ ਖਾਉ ਸਾਈ ਆ ਬਾ ਖਾਉ ਸਾਈ ਲੇ ਸਾਈ ਇਹ ਨੌਕ ਤੇ ਸੀ ਲੇ ਸਾਈ ਲੇ ਬਾ ਚੈ ਮਾਰੀ ਦੋ ਹਾ ਸਾਮਾ ਲਾ ਗਲੇ ਅਗੇ ਬੋ ਸੋ ਮੰਬਾ ਬੀ ਆ ਬਾ ਚੈ ਮਾਰੀ ਸਾਮਾ ਗਲੇ ਅਮੇ ਦੇ ਨੇ ਲੋ ਮੇ ਆ ਅਬੀ ਅਬੂ ਗਾ ਤੂ ਕੋ ਵੈਨ ਨੇ ਫੈ ਲੋ ਤੂ ਖੋਂ ਯੂ ਠਾ ਬਾ ਸਾਮਾ ਗਲੇ ਅਸਾਂ ਮੈ ਆਉ ਦੀ ਇਹ ਨੇ ਮਕੋ ਫੈ ਸੀ ਦੀ ਵਾ ਦੀ ਮਸੀ ਮੰਬਾ ਗੋ ਲਾ ਬਾ ਮੰਬਾ ਲਾ ਬਲੇ ਅਗੂ ਲਾ ਸੇ ਗਾ ਰੀ ਪੇ ਜ਼ਾ ਮਾ ਜ਼ੀ ਟੌਂ ਬਲਾਈ ਬਾ ਸੈ ਗੇ ਜ਼ੀ ਦੀ ਨੇ ਪੋ ਸੀ ਥੌਂ ਗਾ ਬਾ ਖਾ ਦੇ ਤਥੌ ਬਾ ਤੌਂ ਬੀ ਤੌਂ ਗਾ ਮਾ ਨੋ ਗਾ ਟੌਂ ਬਾ ਇਹ ਚਨੋ ਲੇ ਵਾ ਫੈ ਪੇ ਵੇ ਲੋ ਗੇ ਦੀ ਲੋ ਮੋ ਗੋ ਨੇ ਜੈ ਲਾ ਗਾ ਖਾ ਜ਼ੇ ਗਾ ਦੀ ਅਮਟਨ ਕੌਂ ਬਾ နေမကောဖိုက်ပါရဲ့မိုးဦးကလေးတော့ကျွန်တော်တို့သိလင်ဒုက္ခတရှင်ဖိုက်တယ်ဟောပဲစီထိုးရဲဒီဟုတ်ဒီဘေးမှာလေကျွန်တော်တို့ဒီဝမ်ဟောကနဲ့အခေါ်ခေကြားလိုက်မလို့ဒီဂီကန်ဒီကိုဒီအုံချုံမကကြက်မိုင်းဌာနကအကန်ပြပြကျွန်တော်တို့ဒိုင်ဝဲပြဂီကန်ဒီကိုဦးတန်ချောင်းလို့နေပါမလားမောင်တိုက်ပါရဲ့အပြီးတောက်သွင်းဝေတီကိုလေကျွန်တော်တို့ခိုက်တော့ကလောက်ခိုက်ရပါအေးခိုက်တော့ကကြီးမတောက်ခဲ့ကျွန်တော်တို့သိပါဖို့အေးခိုက်တော့ကတော့တောက်ကုန်းမှာရှိလို့ကန်နဲ့ကန်ကြံပါလူဝဲဆောင်တော့ကျွန်တော်ဟိုမှာဒီပဲရေဘေးကုံလာကြီးတောင်းနေဖို့နေတာကုံတကုံလောက်လို့ပဲမဟုတ်လဲအဆောက်တစ်ခုလောက်လို့ပါကျွန်တော်ဘလုံးခနေအင်းကားကျွန်တော်ဘေးဖို့စိတ်ကူပါချင်းတော်ဘောက်ကိုလိုင်းကဒီစိုက်တီမိုက်ထောလိုက်ကြည့်ပါအမတန်ကြည့်ပါလိုက်မထောလို့မရပါအဲတော့နဲ့ကျွန်တော်တမိတ်ငိုနေကားမချင်မှကျွန်တော်မပြီးသေးလို့တောင်းနေလို့ရမုံတိုက်ကဘောင်ကလာဖတ်တိုင်းနေစားလို့တမိတ်ကိုဒီကနောက်ထောပြီးမပြီးသေးလို့ဘေးကတိပါဖို့အစိုးရဘက်ကတော့ပါလေအဲ့ဘေးရေပြေးဖို့လို့တတိမပြေးပါဒီတောင်ဖော်တီဘုတ်တီတော့ပေါင်လေးပါမှာမလောက်ဘူးရန်တော့ပြေပေါ်ပါတယ်။ဒီရီဇာနပေတာဖို့ဇာလောက်ကြီးဖို့တော့မပြောပါ။ကျွန်တော်လည်းပဲဒီကောင်ထောင်းနေတော့ပါ။ခိုင်ကိုနေရာကွာပြီးမုတ်ကြီးဖို့ပြေပေါ်ပါ။ဒီကျွန်တော်တို့ဒီပါအစိုးရကကျွန်တော်တို့ကိုကျွန်တော်တို့ဒီသားမှာမွန်ပတ်မွန်းနေမှာဒီခဏပေတာဖို့ငါပေတာဖို့ရောက်ပဲဆိုကျွန်တော်တို့ဒီလောက်ထိဒုက္ခဒုက္ခနဲ့ခံရပါဖို့မဟုတ်ကိုတောင်ပြီးပြန်ဆောင်ပါဖို့။တင်ညာခင်တွေကဆာမတိလေးလာဆိုမလွေပါသေးဘူး။အဲဒီကိစ္စကတော့တမျိုးတတော်တီတတော်တဆုံးတို့လာပါကျွန်တော်ဟောရှိကလာလို့မရပါဘောဦးကတတော်ဆိုလမ်းပဲဆောက်တွေအောက်ပါအေးဆာမတိလေးလာလို့မရဆိုတော့ကျွန်တော်ကြောက်ဆိုကြောက်ဆိုကြောက်မတာဆိုကဲပါရဲ့လွယ်ချတော့ကျွန်တော်တို့ဒီလေသမတိမှာစပါမရကြီးအရှင်ခါစာဝဲနေအခောက်ခဲရှိပါဘောအခုလေသမတိအခောက်ခဲချလို့အလုံးသမတိအလုံးမလုံးမရှိပါအလုံးလာမဖြစ်လောက်ပါအခုကျွန်တော်တို့လေသမတော့အခောက်ခဲချနေကြီးဆောင်းရတော့ဒီတပည့်မမရပါတကားနေလို့အလုံးအလုံးလာမဖြစ်လောက်ပါဒီကျွန်တော်တို့ဒီစပါလေးတော့ရဖို့တော့ကျွန်တော်တို့ဒီမုံမောကကျွန်တော်ရေစုပ်သတိလွေရေတောင်ဖို့တော့လေယာမတိကိုလေယာမတိအောင်မှန်လာပြီးမှဆောင်းရသူဆောင်းရသတိလေသမောက်ကိုမှိန်ပြီးဟိုဒါဖော်ပလေတယောက်ကိုတယောက်မှိန်ခိုပြီးအပင်လှန်သုံးပင်သဖောင်းနဲ့အဆောင်ပေးပါဖို့ဒီအရေးတကြီးလွေစားကကျွန်တော်တို့အဆောက်အဦလို့ပါဖို့ကျွန်တော်တားနေဖို့ဒီသားအပြည့်အခုလောလောဆီစောင်းနေဖို့ဒီရိတ်ခါပါလေအဲဆန်းစီဒီရီအခုဆိုရင်တပူးလည်းမရှိမှာပါဘောတကံလည်းမရှိတော့ပါဘော။အော်အလူချမ်းမရှိတော့ကျွန်တော်ကျေးဇူးတောင်ပါရဲ့ကျွန်တော်ပါဘောအပြည့်ဖို့လူဘူးဆိုကျွန်တော်တပတ်မှအိပဲအခေါခင်းမျိုးသောက်ကုံစားမရှိပါတော့ခောက်စိတနိုင်လိုပါရဲ့နင်းလို့ရှိမှဒီပိုင်တန်မျိုးတခါလည်းမခံဘူးပါပဲလာပြည့်ဖို့ဆိုကျွန်တော်ပြောတော့မကကျွန်တော်ဘောမှာကျွန်တော်တောင်းရင်သမင်းကလေးကျွန်တော်ကြေးဖို့သူကြေးဖို့အဆောင်ပေးဖို့ဆိုကျွန်တော်ပြီးပြောတော့ပါရဲ့အမေပေါ်ဖို့ဆိုရင်
chicken is a yabba, me papi to Yakamia, General Kujakut and Sepikirao, Yakan Jene, Mimia Muni at Tunchi, Yibi Loka Chung Tukiari, Gia Matima, Chinghaji Gioe, Echi Achinina, Yugubu Yamiao, Yakut and Sepikirai, Pipari, me papi to Yakamia, the Gio Mandi Tanjare, the Taka Pi to Yama Suini, Jenny to Hana Gudra, Guni Bom Yazo Lu and Evadere, the Gio, said the Ludanchin is Suino, Yakan Jene, Mimia Mu. ကျင့်ထောက်ရဲ့ကြည့်ရောကြည့်ရောဥက္ကဋ္ဌဆက်တည်လူတန်းနိုင်ပါရဲ့ခင်ဗျာဆက်တည်ရမယ့်ဖုန်းနံပါတ်ကတော့သူများကို 50 41 3 သူများကို 50 54 3 တိတော့ပဲဖြစ်ပါတယ်ကျေးဇူးအပေးခဲ့ကြတဲ့အတွက်လည်းကျေးဇူးအထူးပဲတင်ရှိပါတယ်ခင်ဗျာ